ສະບາຍດີ ສະຫວັດດີຈ້າ. ມື້ນີ້ຊິພາມາຂີ່ເຮືອຂ້າມຟາກໄປຝັ່ງພະສະໝຸດເຈດີກັນ, ແຕ່ວ່າຄົນຫຼາຍຫຼາຍ ຄືຊິບໍ່ໄດ້ຂຶ້ນນຳເພິ່ນດອກ. ທີແລກກະວ່າຈະຂ້າມໄປຝັ່ງນູ້ນ ພະສະໝຸດເຈດີຝັ່ງນູ້ນ ຂີ່ເຮືອຂ້າມໄປ, ແຕ່ວ່າມາເບິ່ງແລ້ວ ຄົນຫຼາຍໂພດ ຄືຊິຂ້າມບໍ່ໄດ້. ພຸ້ນນະ ເຮືອອອກໄປແລ້ວ. ໄປຕໍ່ລອບໜຶ່ງແລ້ວ ແຕ່ວ່າບໍ່ໄຫວ ຮ້ອນ ຫິວນ້ຳ ກັບອອກມາອີກທີໜຶ່ງ ກັບເຂົ້າໄປໃໝ່ ເພິ່ນວ່າໃຫ້ຊື້ໃໝ່ ກໍຄືອົດໄປວັນນີ້ນະຄະ. ຄົນເຍອະມາກ ຄົນຫຼາຍຄັກ. ອັນນີ້ຄືຕໍ່ແຖວຈາກນີ້ ຕໍ່ຈາກນີ້ ຈາກນີ້ ຈາກນີ້ ກໍຄືມາຊື້ ຕົວຢູ່ຕົງນີ້ 8 ບາດນີ້ ແຕ່ວ່າຂຶ້ນລົດ ໂອ້ ຂຶ້ນລົດ ແຕ່ຊິໄປຂຶ້ນເຮືອຢູ່ຕົງນູ້ນ ໄກໆເລີຍ. ແຕ່ຊິມີພີ່ໆຢູ່ຝັ່ງນູ້ນ ຂ້າມມາຝັ່ງນີ້ຄືກັນ, ຝັ່ງນີ້ກໍຈະຂ້າມໄປຝັ່ງນູ້ນຄືກັນ. ກໍຄືຢາກຊິຂ້າມໄປຝັ່ງນັ້ນ ວ່າຊິໄປເບິ່ງຝັ່ງນັ້ນ ແຕ່ວ່າໄປບໍ່ໄດ້ ກໍຄືຄົນຫຼາຍເກີນໄປ ແລ້ວກໍໄປຜູ້ດຽວ ຢ້ານພ້ອມ. ດູຄິວ ຍາວໆ ພຸ້ນນະ ຈາກພຸ້ນມາເຖິງນີ້ ເຖິງນີ້ ເຖິງນີ້ ເຊີນຊົມໄດ້ເລີຍຄ່ະ. ພຸ້ນນະ ຄິວອະ ໜູໄປຊື້ຕົວແລ້ວລອບໜຶ່ງ ໜູເດີນໄປທາງນູ້ນແຫຼະ ບຽດກັນເກີນ ກໍເລີຍຖອຍອອກມາກ່ອນ. ນີ້ກໍເປັນເວລາເກືອບໆຊິ 2 ທຸ່ມແລ້ວ ກໍຄືໄມ່ໄດ້ຂ້າມໄປແລ້ວ. ທຳໄງລະທີນີ້? ອັນນີ້ຄືທີ່ເພິ່ນຍ່າງມານີ້ ຄືອັນຂ້າມມາຈາກຝັ່ງນູ້ນ. ອັນນີ້ຄືຂ້າມມາຈາກຝັ່ງພະເຈດີ ເພິ່ນຂ້າມມາຝັ່ງຕະຫຼາດປາກນ້ຳ. ທີ່ຕໍ່ແຖວຍາວຄືຝັ່ງປາກນ້ຳ ເພິ່ນຊິໄປຝັ່ງພະສະໝຸດເຈດີ. ຄົນຫຼາຍໆ ກໍຄືໜູໄມ່ໄດ້ຂ້າມໄປເລີຍຄ່ະ. ຄືໄປຊື້ຕົວແລ້ວແລ້ວອະ ຄົນຫຼາຍເກີນ ຫຼືຍັງໄງ ເອົາຈັ່ງໃດດີ? ແຕ່ຄົນກໍແໜ້ນເຫຼືອເກີນ. ໄມ່ໄປກໍໄດ້ເນາະ ໄມ່ຕ້ອງຂ້າມໄປດອກ ຄົນຫຼາຍເກີນ ດຽວຫຼົງເພິ່ນ. ຄົນລະ 8 ບາດນະຄະ ຄົນລະ 8 ບາດ ຄົນລະ 8 ບາດນະຄະ ເລີຍຄັບ. ຄືຢາກໄປນຳເພິ່ນ ຢາກໄປເບິ່ງ. ຄົນລະ 8 ບາດນະຄະ ບໍ່ໄດ້ໄປເລີຍ. ໃຜຍັງໄມ່ມີຕົວໄປຕໍ່ແຖວເລີຍຄ່ະ. ດຽວມື້ໜ້າໜູຊິມາເລັວໆເລີຍ ຊິມາຈັກປະມານ 5 ໂມງແລງເລີຍ. ອັນນີ້ຄືເພິ່ນຢືນລໍຖ້າຄືກັນ ເຕັມເລີຍ. ຄືໜູຢາກຂ້າມໄປອະ ນູ້ນ ຂ້າມໄປຝັ່ງນູ້ນນະ ເຫັນບໍ່ ນູ້ນ. ຊູມໄດ້ບໍ່? ດຽວລອງຊູມເບິ່ງ. ໂອ້ ຂໍໂທດ ຂໍໂທດ ຊູມຈັ່ງໃດເນາະ? ຊູມບໍ່ໄດ້. ນູ້ນ ໜູຢາກຂ້າມໄປຝັ່ງນູ້ນເລີຍ ແຕ່ຄືບໍ່ໄດ້ໄປ ໜ້ອຍອີກແລ້ວ. ນີ້ເວລາ 2 ທຸ່ມກວ່າແລ້ວ ແຕ່ກະຍັງແໜ້ນຢູ່ ກໍຄືມີຄົນມາລໍເລື້ອຍໆພຸ້ນນະ. ເຮືອໄປອີກແລ້ວ. ໂອ້ຍ ຖ້າຂ້ອຍແດ່ ນູ້ນໄປອີກແລ້ວ. ເຮືອໄປແລ້ວ ໄປແລ້ວ. ຢາກໄປ ຢາກຂ້າມໄປຝັ່ງນູ້ນນະ. ອົດ ອົດ ດຽວມື້ຫຼັງເດີ ຂ້ອຍຊິມາຕັ້ງແຕ່ 4 ໂມງແລງພຸ້ນນະ ຂ້ອຍຊິເປັນຜູ້ແລກເລີຍ. ເຍອະມາກເລີຍຄົນກໍ ຜູ້ໃດວ່າງມາພາໜູໄປແດ່ເດີ ມື້ໜ້າ ມື້ໜ້າ ໜູໄປຜູ້ດຽວ ໜູຢ້ານຫຼົງເພິ່ນ. ບໍ່ໄດ້ໄປຊ້ຳ. ໂອ້ ມົວແຕ່ເວົ້າຢ່າງອື່ນ. ໂອ້ ອັນນີ້ຄືຫຍັງ? ໄຫບໍ່? ໄຫ ໄຫບໍ່? ใครยังไม่มีตั๋วไปต่อแถวมาค่ะ สวยนะคะ สวย ມາທ່ຽວດ້ວຍກັນນະຄະພີ່ໆ ມາທ່ຽວເປັນໝູ່ໜູແດ່ ມາທ່ຽວເປັນເພື່ອນໜູໜ່ອຍ. ແລ້ວສະໝັກແດນເຊີໜ້າເວທີ ຄືໜູຢືນຄິດນີ້ ຄືໜູຊິໄປ ຫຼືໜູຊິບໍ່ໄປດີ ເພາະວ່າເບິ່ງຄົນນະ ໜ້າໄປບໍ່? ຖ້າໜູໄປຜູ້ດຽວຈັ່ງຊີ້ ໜູຊິຫຼົງໝູ່ບໍ່? ໂອ້ ເຮືອໃຫຍ່ມາ. ເອີ ທຳຍັງໄງ ເຫັນບໍ່? ເຮືອ ບໍ່ເຫັນເນາະ ເຫັນບໍ່ ຄືບໍ່ເປີດໄຟ. ມີແຕ່ຜູ້ຖາມມາກັບໃຜ ມາຜູ້ດຽວນະຄະ. ເບິ່ງ ເບິ່ງ ອັນນີ້ຄືຄົນຂອງເພິ່ນເດີ ບໍ່ແມ່ນຄົນຂອງໜູເດີ. ມາຄົນດຽວ. ຕິກຕັອກ ຕິກຕັອກ ຄິດວ່າຊິໄປດີບໍ່? ຜູ້ນັ້ນເຮືອມາທຽບທ່າອີກແລ້ວ. ໂອເຄ ກໍຄືມື້ນີ້ບໍ່ໄປດີກວ່າ. ລໍຜູ້ໃດຊິມາພາໜູໄປ ມາເດີ ມາເດີ. ນັ້ນໄງ ເຮືອມາອີກແລ້ວ. ຂອບຄຸນຄັບ. ຢາກໄປ ຄືໜູມີຕົ໋ວແລ້ວເດ້ ຢູ່ໃນມືນີ້ ໄປຊື້ແລ້ວ ແຕ່ລັງເລວ່າຈະໄປດີໄມ່ໄປດີເນາະ ຄົນຫຼາຍໂພດເນາະ. ນັ່ງເຮືອກໍເປັນຕາແອອັດກັນເນາະ. ນາໂນ ຄິວ ຄິວ ເບິ່ງ ຍາວບໍ່ຍາວ ພຸ້ນ ເອົາເບິ່ງຊິ 3 ທຸ່ມໜູຊິໄດ້ໄປບໍ່ ຖ້າໜູໄປນະ? ກໍຄືຕັດສິນໃຈໄມ່ໄປດີກວ່າເນາະ. ພຸ້ນນະ ອັນນີ້ຄືເພິ່ນຫຼັ່ງມາຈາກອັນຝັ່ງພະສະໝຸດເຈດີ ມາຝັ່ງຕະຫຼາດປາກນ້ຳ ແຕ່ຜູ້ຢູ່ຕະຫຼາດປາກນ້ຳຢາກຊິໄປຝັ່ງພະສະໝຸດເຈດີ. ພຸ້ນນະ ມາກັນເລື້ອຍໆ ຫຼາຍໆ ຂາໄປລະຂາກັບກໍຄືເຕັມເຮືອເລີຍ. ໂອເຄ ສະຫຼຸບໜູໄມ່ໄປເນາະ ລໍພີ່ໆພາໄປດີກວ່າ. ຂອບຄຸນພີ່ໆທີ່ເຂົ້າມາຮັບຊົມນະຄະ ເປັນກຳລັງໃຈໃຫ້ໜູນຳແດ່ເດີ. ຝາກກົດໄລກົດຕິດຕາມໃຫ້ໜູດ້ວຍນະຄະ ເປັນກຳລັງໃຈໃຫ້ກັນແດ່ເດີຈ້າ. ໄວ້ພໍ້ກັນໃໝ່ຄລິບໜ້າ ສຳລັບຄລິບນີ້ ສະຫວັດດີຄ່ະ ບາຍບາຍນະຄະ.